ܫܠܡܐ ܥܠܘܟܘܢ، ܐܢܐ ܡܠܦܢܝܬܐ ܫܪܒܐ ܡܪܚܝܠ، ܡܩܪܢ ܠܘܟܘܢ ܡܢܝܬܐ ܣܕܪܐ ܬܡܝܢܝܐ، ܐܝܬܠܢ ܕܪܫܐ 13. ܫܩܠ ܠܢ ܡܬܠܬܐ ܫܘܝܐ ܕܫܩܐ، ܫܩܠ ܠܢ ܛܘܦܣܐ ܩܕܡܝܐ، ܕܐܟܝ ܡܦܠܚ ܠܗ ܕܝܠܝܬ ܡܬܠܬܐ ܫܘܝܐ ܕܫܩܐ. ܕܝܠܝܬ ܡܬܠܬܐ ܫܘܝܐ ܕܫܩܐ ܡܪܢ ܡܘܠܐ، ܟܠ ܐܘܢܐ ܝܠܗ ܐܠܥܐ ܫܘܝܐ ܕܫܩܐ، ܟܠ ܬܪܝ ܙܘܝܬ̈ܐ ܓܒ ܟܢܐ ܝܠܗ ܥܡܝܨܐ، ܐܘܐ ܝܠܗ ܣܪܢܐ، ܣܪܢܐ ܝܠܗ ܡܨܥܝܐ، ܡܨܥܝܐ ܡܐ ܡܥܢܝܐ ܕܝܗ، ܡܦܠܚ ܠܗ ܟܢܐ ܠܬܪܝ ܣܗܡ̈ܐ ܥܡܝܨܐ، ܘܝܠܗ ܪܡܘܬܐ، ܘܠܐ ܡܥܢܝܐ ܕܪܡܘܬܐ ܒܗܘ ܥܡܘܕܝܐ ܥܠ ܟܢܐ ܒܥܒܕܐ ܠܢ ܬܪܝ ܙܘܝܬ̈ܐ ܙܩܝܦܐ، ܘܝܠܗ ܡܦܠܚܢ ܙܘܝܬܐ ܕܩܪܩܦܬܐ، ܐܝ ܐܡܪܚ ܠܗ ܐܢܐ ܙܘܝܬܐ ܓܒ ܟܢܐ ܝܠܗ، ܐܝ ܐܡܪܚ ܠܗ ܙܘܝܬܐ ܕܩܪܩܦܬܐ، ܡܦܠܚ ܠܗ ܬܪܝ ܙܘܝܬ̈ܐ ܥܡܝܨܐ. ܡܘܦܠܚܝ ܠܢ ܐܢ ܕܝܠܝܬ̈ܐ ܕܡܬܠܬܐ ܫܘܝܐ ܕܫܩܐ. ܐܢ ܚܙܝܬܘܢ ܓܘ ܦܐܬܐ ܕ185، ܐܝܬܠܢ ܥܠܘܠ ܣܘܪܓܕܐ، ܟܬܝܒ ܠܘܟܘܢ ܓܘܗ ܡܚܘܝܢܝܬ̈ܐ ܫܪܛܐ ܕܡܬܠܬܐ ܫܘܝܐ ܕܫܩܐ. ܝܥܢܝ ܠܝܬ ܚܕ ܡܢܕܝ ܚܕܬܐ ܓܘܗ، ܗܪ ܟܠܗ ܐܢܐ ܝܠܗ ܕܐܡܝܪܝ ܠܢ، ܒܣ ܚܙܘ ܡܘ ܩܪܝܢ ܠܘܟܘܢ. ܓܘ ܟܠ ܡܬܠܬܐ، ܐܢ ܥܡܨ ܠܗ ܬܪܝ ܙܘܝܬ̈ܐ، ܡܥܢܝܐ ܕܐܗܐ ܡܬܠܬܐ ܝܠܗ ܫܘܝܐ ܕܫܩܐ. ܟܠ ܡܬܠܬܐ، ܝܥܢܝ ܚܠ ܠܐ ܡܕܟܘܪ ܠܗ ܡܬܠܬܐ ܫܘܝܐ ܕܫܩܐ ܝܠܗ، ܚܠܝܦܐ ܕܐܠܥܐ ܝܠܗ، ܝܢ ܡܐ ܠܐ. ܒܣ ܟܠ ܡܬܠܬܐ ܕܗܘܐ ܠܢ، ܝܥܢܝ ܐܘ ܡܬܠܬܐ، ܒܣ ܬܪܝ ܙܘܝܬ̈ܐ ܗܘܐ ܠܗ ܥܡܝܨܐ، ܐܢ ܬܪܝ ܙܘܝܬ̈ܐ ܗܘܝ ܥܡܝܨܐ، ܐܢܐ ܬܪܝ، ܐܢܐ ܬܪܝ، ܐܝ ܡܥܢܝܐ ܕܝܗ ܡܬܠܬܐ ܕܝܢ ܡܐ ܦܝܫ ܡܬܠܬܐ ܫܘܝܐ ܕܫܩܐ. ܐܬܪܝ، ܗܪ ܓܘ ܟܠ ܡܬܠܬܐ ܐܢ ܗܘܐ ܡܨܥܝܐ ܪܡܘܬܐ ܝܢ ܡܦܠܓܢ ܙܘܝܬܐ، ܡܬܠܬܐ ܝܠܗ ܫܘܝܐ ܕܫܩܐ. ܐܝܟ ܠܐ ܡܕܟܘܪ ܠܢ ܣܪܢܐ. ܝܥܢܝ ܐܘܐ ܡܪܐ ܐܢ ܗܘܐ ܪܡܘܬܐ، ܐܘܐ ܝܠܗ ܡܨܥܝܐ، ܝܥܢܝ ܝܠܗ ܡܦܠܘܓܐ ܠܗ ܟܢܐ. ܘܐܢ ܗܘܐ ܪܡܘܬܐ، ܐܢ ܡܦܠܓ ܠܗ ܐܢܐ، ܡܥܢܝܐ ܕܝܗ ܡܬܠܬܐ ܡܐ ܦܝܫ ܡܬܠܬܐ ܫܘܝܐ ܕܫܩܐ. ܐܬܠܬܐ ܡܪܐ ܐܢ ܗܘܐ ܪܡܘܬܐ ܡܨܥܝܐ، بالعكس. ܘܐܢ ܗܘܐ ܪܡܘܬܐ، ܐܘܐ ܪܡܘܬܐ ܝܥܢܝ ܒܗܘ ܥܡܘܕܝܐ، ܝܥܢܝ ܗܪ ܦܝܫ ܡܨܥܝܐ ܘܗܪ ܦܝܫ ܡܦܠܓܢ ܙܘܝܬܐ ܕܩܪܩܦܬܐ ܒܗܘ ܡܬܠܬܐ ܫܘܝܐ ܕܫܩܐ. ܘܐܢ ܗܘܐ ܡܦܠܓܢ ܙܘܝܬܐ ܕܩܪܩܦܬܐ ܘܥܡܘܕܝܐ ܘܡܨܥܝܐ، ܦܝܫ ܡܬܠܬܐ ܫܘܝܐ ܕܫܩܐ. ܐܢܐ ܕܐܟܝ ܡܦܠܚܚ ܠܗ، ܐܝܬܠܢ ܛܘܦܣܐ ܬܠܬܐ، ܬܪܝ ܠܐ ܫܩܠܚ ܠܗ، ܝܠܗ ܠܚܡܘܬܐ. ܒܫܩܠܚ ܛܘܦܣܐ ܬܠܬܐ. ܛܘܦܣܐ ܬܠܬܐ ܝܠܗ ܗܝܒܠܢ ܐܘ ܡܬܠܬܐ. ܡܪܐ ܡܝܡ ܝܠܗ ܡܦܠܓܢܐ ܕܕܠܬ ܓܡܠ، ܐܝܐ ܡܝܡ ܝܠܗ ܡܦܠܓܢܐ ܕܕܠܬ ܓܡܠ. ܡܘ ܝܠܗ ܡܥܢܝܐ ܕܝܗ ܡܦܠܓܢܐ؟ ܝܥܢܝ ܐܢܐ ܬܪܝ ܝܠܗ ܥܡܝܨܐ. ܚܕ ܘܬܪܝ ܝܠܗ ܥܡܝܨܐ. ܝܥܢܝ ܐܝ ܙܘܝܬܐ، ܐܝ ܙܘܝܬܐ ܘܐܝܐ ܝܠܗ ܥܡܝܨܐ. ܐܝ ܚܕ، ܐܝ ܬܪܝ. ܘܗܝܒܠܢ ܡܫܘܚܬܐ ܕܕܠܬ، ܐܝ ܕܠܬ ܝܠܗ ܫܘܝ ܬܪܝ. ܡܪܐ ܐܫܟܚ ܡܫܘܚܬܐ ܕܚܕ. ܐܢ ܦܠܛܬ ܠܢ ܒܣ ܐܬ ܡܫܘܚܬܐ ܕܚܕ. ܐܝ ܙܘܝܬܐ ܗܝܒܠܢ. ܩܕ ܡܦܠܛܚ ܠܗ ܐܝܐ، لازم ܦܠܛܢ ܐܝ. ܐܝ ܕܐܟܝ ܡܦܠܛܢ ܠܗ؟ ܡܦܠܚܚ ܐܢܐ ܕܝܠܝܬ̈ܐ ܕܡܬܠܬܐ ܫܘܝܐ ܕܫܩܐ ܟܠܗ. ܡܢ ܕܐܢܝ ܡܦܠܛܚ ܠܗ. ܡܢ ܕܐܢܝ ܗܝܘܬ̈ܐ ܕܝܠܗ ܗܝܒܠܢ ܡܦܠܚܬ ܠܗ ܠܕܗܘ ܡܬܠܬܐ، ܡܦܠܛܬ ܠܝ ܐܢܐ ܝܠܗ ܐܝ ܙܘܝܬܐ ܩܕ ܡܦܠܛܚ ܐܝ. ܣܒܒ ܐܚܢܝ ܟܘܢܫܐ ܙܘܝܬܐ ܕܡܬܠܬܐ ܟܠܢ ܝܕܥܚ ܠܗ ܟܡܐ ܝܠܗ؟ 180. ܐܢ ܬܪܝ ܡܢܝܗܝ ܝܕܥܢ، ܡܥܢܝܐ ܕܝܗ ܐܦ ܐܚܪܬܐ ܒܣܢܝܐ ܦܠܛܐ. ܐܝܬܠܢ ܡܪܐ ܒܝܬ ܡܝܡ، ܒܝܬ ܡܝܡ ܝܠܗ ܡܦܠܓܢܐ ܕܓܡܠ ܕܠܬ. ܛܡܐ ܝܠܗ ܡܦܠܓܢܐ ܕܓܡܠ ܕܠܬ؟ ܡܪܐ ܡܝܡ ܝܠܗ ܡܦܠܓܢܐ، ܡܝܡ ܝܠܗ ܚܕ ܢܘܩܙܐ ܒܪܫ ܕܗܘ ܛܪܝܣܐ. ܦܝܫ ܒܝܬ ܡܝܡ. ܐܡܪܬ ܒܝܬ ܡܝܡ ܝܠܗ ܡܦܠܓܢܐ ܓܡܠ ܕܠܬ. ܡܚܙܬ ܠܢ ܐܠܬܐ ܠܚܕ ܣܘܦܐ، ܡܝܡ ܡܦܠܓܢܐ ܓܡܠ ܕܠܬ. ܒܝܬ ܡܝܡ ܝܠܗ ܡܦܠܓܢܐ ܕܓܡܠ ܕܠܬ. ܗܪ ܒܗܝ ܥܕܢܐ ܒܝܬ ܡܝܡ، ܒܝܬ ܡܝܡ ܡܪܐ ܝܠܗ ܡܦܠܓܢܐ ܙܘܝܬܐ ܕܒܝܬ. ܛܡܐ ܝܠܗ ܡܦܠܓܢܐ ܙܘܝܬܐ ܕܒܝܬ؟ ܣܒܒ ܗܝܒܠܢ ܐܢܐ ܬܪܝ ܝܠܗ ܥܡܝܨܐ. ܐܢ ܕܝܠܗ ܐܢܐ ܬܪܝ ܥܡܝܨܐ، ܡܥܢܝܐ ܕܝܗ ܗܘ ܐܠܥܐ ܝܠܗ ܡܦܠܓ ܠܗ. ܗܝܘܚ ܚܕ، ܐܘ ܝܠܗ ܣܒܒ ܐܢܐ ܬܪܝ ܝܠܗ ܥܡܝܨܐ. زين، ܐܟܐ ܐܢ ܐܬܐ ܠܗ ܗܘ ܦܠܓܢܐ، ܝܠܗ ܦܠܓܢܐ ܕܟܢܐ، ܝܥܢܝ ܦܝܫܠܗ ܐܟܐ ܡܘ ܦܝܫܐ؟ ܦܐܫ ܡܨܥܝܐ. ܘܐܟܐ ܦܐܫ ܡܦܠܓܢܐ ܙܘܝܬܐ ܕܩܪܩܦܬܐ، معناها ܕܝ ܐܘܐ ܡܐ ܝܠܗ؟ ܐܢ ܐܬܐ ܠܗ ܡܨܥܝܐ ܡܦܠܓܢܐ ܙܘܝܬܐ ܕܩܪܩܦܬܐ ܝܠܗ ܣܪܢܐ، ܒܝܬ ܡܝܡ ܝܠܗ ܣܪܢܐ. ܐܢ ܐܬܐ ܠܗ ܣܪܢܐ ܡܐ ܦܐܫ؟ ܦܐܫ ܪܡܘܬܐ. ܘܝܠܗ ܪܡܘܬ. ܐܢ ܐܬܐ ܠܗ ܪܡܘܬܐ ܐܝ ܙܘܝܬܐ ܟܡܐ ܒܗܘܝܐ؟ ܒܗܘܝܐ 90. ܐܝ ܙܘܝܬܐ ܦܝܫܐ 90. ܝܥܢܝ ܡܫܘܚܬܐ ܒܝܬ ܡܝܡ ܕܠܬ ܝܠܗ 90. ܐܟܐ ܐܬܐ ܠܗ ܣܪܢܐ ܘܝܠܗ ܪܡܘܬܐ، ܐܢܐ ܝܠܗ ܡܢ ܕܝܠܝܬܐ ܡܬܠܬܐ ܫܘܝܐ ܕܫܩܠ. ܐܕܝܐ ܒܫܩܠܚ ܗܘ ܡܬܠܬܐ، ܓܘ ܡܬܠܬܐ ܒܝܬ ܡܝܡ ܕܠܬ. ܡܬܠܬܐ ܒܝܬ ܡܝܡ ܕܠܬ. ܡܫܘܚܬܐ ܕܚܕ، ܕܐܟܝ ܡܦܠܛܚ ܠܗ؟ ܐܝ ܟܠܗ ܟܡܐ ܝܠܗ؟ ܝܠܗ 180، ܦܝܫܐ 180 ܒܨܪ 72 ܝܬܪ 90. 180 ܒܨܪ 72 ܝܬܪ 90. ܐܝ ܟܠܗ ܠܐ ܝܠܗ ܟܬܝܒܬܐ ܓܘ ܟܬܒܝܟܘܢ، ܗܐ. 72 ܝܬܪ 90 ܦܝܫܐ 162. ܐܝ ܒܫܩܠܬ ܡܢ ܬܡܢܝܐ ܦܝܫܐ 10، ܫܒܥܐ، 10 ܒܨܪ ܬܪܝ، ܬܡܢܝܐ، ܫܒܥܐ ܒܨܪ ܐܫܬܐ، ܚܕ. ܝܥܢܝ ܡܫܘܚܬܐ ܕܚܕ ܟܡܐ ܝܠܗ؟ ܝܠܗ 18. ܐܝܬܠܢ ܕܘܪܫܐ ܕܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܟܠܗ ܐܢܐ ܝܠܗ ܕܡܦܠܚܬ ܐܢܐ ܫܪܛܐ ܕܡܬܠܬܐ ܫܘܝܐ ܕܫܩܠ. ܐܟܐ ܐܡܪ ܠܢ ܐܫܟܚ ܟܠ ܡܫܘܚܬܐ. ܡܝܡ ܢܘܢ. ܡܝܡ ܢܘܢ ܟܡܐ ܝܠܗ؟ ܝܠܗ 3 ܣܢܬܝܡܬܪ. ܗܘ ܡܬܠܬܐ ܝܠܗ ܫܘܝܐ ܕܫܩܠ ܡܒܝܘܢܐ. ܡܕܡ ܐܢܐ ܝܠܗ ܡܦܠܓܐ ܘܐܘܐ ܝܠܗ ܪܡܘܬܐ ܘܐܟܐ ܦܐ ܡܦܠܓܐ، معناها ܕܝ ܗܘ ܡܬܠܬܐ ܝܠܗ ܡܬܠܬܐ ܫܘܝܐ ܕܫܩܠ. ܐܡܪܬ ܡܬܠܬܐ ܡܝܡ ܢܘܢ ܪܝܫ ܝܠܗ ܫܘܝܐ ܕܫܩܠ. ܡܕܡ ܕܝܠܗ ܫܘܝܐ ܕܫܩܠ، ܡܝܡ ܢܘܢ ܟܡܐ ܒܗܘܐ؟ ܒܗܘܐ 3 ܣܢܬܝܡܬܪ. ܠܐ ܟܬܒܢ ܠܘܟܘܢ ܪܒܐ، ܡܓܝܫܢ ܠܘܟܘܢ ܐܘܐ ܝܠܗ ܥܡܘܕܝܐ ܘܐܘܐ ܝܠܗ ܐܝܬ ܚܕ ܡܢ ܗܕܟ ܝܠܗ ܡܬܠܬܐ ܫܘܝܐ ܕܫܩܠ. ܐܬܝ ܟܝܠܘܦܐ ܐܝܬ ܠܗ ܕܝܠܝܬܐ ܡܬܠܬܐ ܫܘܝܐ ܕܫܩܠ، ܦܠܛܬ ܠܗ. ܪܝܫ ܢܘܢ، ܪܝܫ ܢܘܢ. ܡܝܡ ܦܐ، ܡܝܡ ܦܐ ܝܠܗ ܡܦܠܓܢܐ ܕܢܘܢ ܪܝܫ، ܝܥܢܝ ܪܝܫ ܢܘܢ. ܐܘ ܦܠܓܐ ܩܕܡܝܐ ܝܠܗ 2 ܣܢܬܝܡܬܪ. معناها ܕܝ ܐܦ ܐܘ ܦܠܓܐ ܟܡܐ ܒܗܘܐ؟ ܬܪܝ. ܟܠ ܟܡܐ ܒܗܘܐ؟ ܪܝܫ ܢܘܢ ܫܘܝܐ. ܢܘܢ ܦܐ ܝܬܪ ܦܐ ܪܝܫ. ܗܘܐ ܬܪܝ ܝܬܪ ܬܪܝ، 4 ܣܢܬܝܡܬܪ. ܦܐܫ 4 ܣܢܬܝܡܬܪ. ܐܝܬܠܢ ܕܐܫܬܐ ܙܘܝܬܐ ܕܢܘܢ ܡܝܡ ܪܝܫ. ܐܢ ܐܬܐ ܠܗ ܐܘܐ ܡܬܠܬܐ ܫܘܝܐ ܕܫܩܠ، ܘܐܢ ܐܬܐ ܠܗ ܐܘܐ ܡܨܥܝܐ، ܘܐܢ ܐܬܐ ܠܗ ܪܡܘܬܐ، معناها ܕܝ ܝܠܗ ܡܦܠܓܢܐ ܙܘܝܬܐ ܕܩܪܩܦܬܐ. ܐܝ ܝܠܗ ܝܗܒܠܢ 50. معناها ܕܝ ܐܦ ܐܝ ܟܡܐ ܝܠܗ؟ ܗܪ ܒܪܫ رسم ܥܒܕ ܠܗ ܐܦ ܐܝ ܝܠܗ 50. ܢܘܢ ܡܝܡ ܪܝܫ ܟܡܐ ܒܗܘܝܐ؟ ܢܘܢ ܡܝܡ ܦܐ ܝܬܪ ܪܝܫ ܡܝܡ ܦܐ. 50 ܝܬܪ 50 ܗܘܝܐ 100 ܕܪܓܐ. ܐܢ ܐܬܐ ܠܗ ܡܬܠܬܐ ܐܡܪܢ ܫܘܝܐ ܕܫܩܠ، ܐܘܐ ܝܠܗ ܪܡܘܬܐ ܡܒܝܘܢܐ، ܘܗܪ ܒܗܝ ܥܕܢܐ ܝܠܗ ܡܨܥܝܐ، معناها ܕܝܗ ܝܠܗ ܣܪܢܐ، ܝܠܗ ܡܦܠܓ ܠܗ ܙܘܝܬܐ ܕܩܪܩܦܬܐ. ܐܝ ܝܠܗ ܝܗܒܠܢ 50، ܗܡ ܐܝ ܟܡܐ ܒܗܘܝܐ؟ 50. ܒܥܒܕܚ ܠܗ ܝܬܪ، ܦܠܛܐ ܠܢ ܐܝ ܟܠܗ. ܢܘܢ ܪܝܫ ܡܝܡ. ܢܘܢ ܪܝܫ ܡܝܡ. ܢܘܢ ܪܝܫ ܡܝܡ. ܐܝ ܝܠܗ 50. ܐܢ ܫܩܠܬ ܠܗ ܙܘܝܬܐ ܕܪܝܫ ܓܘ ܕܗܘ ܡܬܠܬܐ. ܘܠܐ ܐܡܪ ܠܗ ܢܘܢ ܪܝܫ ܡܝܡ. ܐܝ ܟܠܗ ܐܡܪܢ ܟܡܐ ܝܠܗ 100. ܢܘܢ ܡܝܡ ܪܝܫ. ܗܘ ܡܬܠܬܐ ܕܝܢ ܕܐܟܝ ܝܠܗ؟ ܝܠܗ ܫܘܝܐ ܕܫܩܐ، ܝܥܢܝ ܬܪܝ ܙܘܝܬ̈ܐ ܓܒ ܟܢܟ. ܕܐܟܝ ܒܗܘܝ ܥܡܝܨܐ. ܝܥܢܝ ܐܢܐ ܬܪܝ ܙܘܝܬ̈ܐ ܐܝܬ ܠܗ ܚܕ ܡܫܘܚܬܐ. ܟܘܢܫܐ ܕܙܘܝܬ̈ܐ ܡܬܠܬܐ ܐܡܪܢ ܟܡܐ ܝܠܗ؟ ܝܠܗ 180. ܢܘܢ ܪܝܫ ܡܝܡ. ܒܫܩܠܚ 180 ܒܨܪ 100، 180 ܒܨܪ 100، ܐܝ ܟܠܗ ܦܠܚ ܬܪܝ. ܣܒܒ ܐܝ 180 ܒܨܪ 100، ܐܝ ܕܝܠܗ ܦܝܫܐ ܠܢ ܝܠܗ ܡܫܘܚܬܐ ܕܕܗܝ ܘܕܗܝ. ܝܠܗ ܡܫܘܚܬܐ ܕܐܢ ܬܪܝ، ܣܒܒ ܝܠܗ ܥܡܝܨܐ. ܐܢ ܠܐ ܗܘܝ ܥܡܝܨܐ ܠܐ ܡܨܬ ܥܒܕܬ ܠܗ ܦܠܚ ܬܪܝ. ܡܕܡ ܝܠܗ ܡܬܠܬܐ ܫܘܝܐ ܕܫܩܐ، ܡܥܢܝܐ ܕܝܢܐ ܝܠܗ ܥܡܝܨܐ. ܦܡܒܨܪܬ ܠܗ ܡܢ 180 ܘܡܦܠܚܬ ܠܗ ܩܐ ܬܪܘܢܬܝ. ܦܠܚ، 180 ܒܨܪ 100، 80، ܦܠܚ ܬܪܝ، ܦܝܫܐ ܠܝ 40. ܒܠܟܐ ܐܝ ܐܘܪܚܐ ܗܘܝܐ ܙܚܡܬ ܥܠܘܟܘܢ، ܝܥܢܝ ܠܐ ܡܬܚܡܢܝܬܘܢ ܒܕܐܝ ܗܕܟܐ، ܒܣ ܐܘ ܟموضوع ܕܝܘܟܘܢ ܝܠܗ، ܝܥܢܝ ܗܕܟܐ ܡܬܚܡܢܬ ܒܕܐܝ، ܝܥܢܝ ܝܠܗ ܐܡܪܐ ܠܘܟ ܢܘܢ ܪܝܫ ܡܝܡ، ܠܐ ܝܠܗ ܐܡܪܐ ܦܐ ܪܝܫ ܡܝܡ. ܐܢ ܐܡܪ ܗܘܐ ܠܘܟ ܦܐ ܪܝܫ ܡܝܡ، ܐܝ ܒܣܢܝ ܒܗܘܝܐ ܠܘܟ، ܐܝ ܝܠܗ 90، ܐܢܐ 240 ܡܒܨܪܬ ܠܗ ܡܢ 180 ܦܠܛܐ ܠܘܟ 40. ܒܣ ܝܠܗ ܛܠܒܐ ܡܢܘܟ ܢܘܢ ܪܝܫ ܡܝܡ. ܝܥܢܝ ܡܢ ܕܗܘ ܡܬܠܬܐ ܟܠܗ. ܗܘ ܡܬܠܬܐ ܕܐܟܝ ܝܠܗ؟ ܝܠܗ ܫܘܝܐ ܕܫܩܐ. ܐܢܐ ܬܪܝ ܝܠܗ ܫܘܝܐ، ܘܐܝ ܝܠܗ ܗܝ ܠܘܟ 100، ܡܒܨܪܬ ܠܗ ܡܢ 180 ܘܡܦܠܚܬ ܠܗ ܩܐ ܕܐܢ ܬܪܝ ܦܠܛܐ ܠܘܟ 40. ܐܘܐ ܝܗܘܐ ܛܘܦܣܐ ܕܬܠܬܐ. ܐܝܬܠܢ ܛܘܦܣܐ ܕܐܪܒܥܐ، ܕܝܠܗ ܝܬܐ ܡܬܠܬܐ ܫܘܝܐ ܕܐܠܥܐ. ܐܢܐ ܬܠܬܐ ܛܘܦܣ̈ܐ ܫܩܝܠܐ ܠܢ ܥܠ ܕܝܠܝܬܐ ܕܡܬܠܬܐ ܫܘܝܐ ܕܫܩܐ. موضوع ܕܝܢ ܝܠܗ ܫܘܝܐ ܕܫܩܐ ܘܫܘܝܐ ܕܐܠܥܐ، ܕܝܗ ܒܫܩܠܚ ܕܝܠܝܬܐ ܕܡܬܠܬܐ ܫܘܝܐ ܕܐܠܥܐ. ܐܢ ܚܙܝܬܘܢ ܓܘ ܦܐܬܐ ܕ185، ܐܝܬܠܢ ܐܠܬܚ ܡܢ ܛܘܦܣܐ ܕ2، ܐܝܬܠܘܟܘܢ ܚܕ ܣܘܪܓܕܐ ܙܥܘܪܐ، ܝܠܗ ܟܬܝܒܐ ܠܘܟܘܢ ܕܝܠܝܬܐ ܕܡܬܠܬܐ ܫܘܝܐ ܕܐܠܥܐ. ܝܢ ܡܚܘܝܢܝܬܐ ܕܡܬܠܬܐ ܫܘܝܐ ܕܐܠܥܐ. ܐܡܪܐ ܓܘ ܡܬܠܬܐ ܫܘܝܐ ܕܐܠܥܐ، ܥܡܨܝ ܬܠܬܐ ܙܘܝܬ̈ܐ. ܬܠܬܐ ܙܘܝܬ̈ܐ، ܡܬܠܬܐ ܟܡܐ ܙܘܝܬ̈ܐ ܐܝܬܠܗ؟ ܐܝܬܠܗ ܬܠܬܐ ܙܘܝܬ̈ܐ. ܐܡܪܐ ܬܠܬܐ ܐܢܐ ܙܘܝܬ̈ܐ، ܐܘ ܡܬܠܬܐ ܝܠܗ ܫܘܝܐ ܕܐܠܥܐ. ܡܕܡ ܟܠܗ ܐܠܥܐ ܝܠܗ ܥܡܝܨܐ، ܡܥܢܐ ܕܝܗ ܐܦ ܙܘܝܬ̈ܐ ܬܠܬܐ ܝܠܗ ܥܡܝܨܐ. ܙܐ ܐܚܢܝ ܐܟܐ، ܐܢ ܕܝܠܗ ܐܡܪܐ ܬܠܬܐ ܒܗܘܝ ܥܡܝܨܐ. ܟܘܢܫܐ ܕܙܘܝܬ̈ܐ ܡܬܠܬܐ ܟܡܐ ܝܠܗ؟ ܝܠܗ 180. ܟܠ ܙܘܝܬܐ ܟܡܐ ܒܗܘܝܐ؟ ܒܥܒܕܬ ܠܗ ܦܠܚ ܬܠܬܐ، ܦܝܫܐ ܠܘܟ 60. ܟܠ ܙܘܝܬܐ ܝܠܗ 60. ܬܠܬܐ ܙܘܝܬ̈ܐ ܒܗܘܝ ܥܡܝܨܐ، ܡܫܘܚܬܐ ܕܟܠ ܙܘܝܬܐ ܝܠܗ 60. ܬܪܝ ܐܡܪܢ ܥܡܨ ܠܢ ܬܠܬܐ ܙܘܝܬ̈ܐ ܓܘ ܡܬܠܬܐ، ܝܠܗ ܫܘܝܐ ܕܐܠܥܐ. ܝܥܢܝ ܝܗܒܠ ܠܘܟ ܡܬܠܬܐ، ܐܢܐ ܬܠܬܐ ܙܘܝܬ̈ܐ ܝܠܗ 60، ܡܥܢܐ ܕܝܗ ܕܐܟܝ ܒܗܘܐ؟ ܒܗܘܐ ܫܘܝܐ ܕܐܠܥܐ. ܐܝܬܠܢ ܛܘܦܣܐ ܕܝܢ ܕܐܪܒܥܐ ܐܡܪܐ ܡܦܠܚܬܐ. ܕܝܠܝܬܐ ܕܡܬܠܬܐ. ܪܒܐ ܣܢܝ ܝܠܗ. ܐܫܟܚ ܟܠ ܡܫܘܚܬܐ. ܐܠܦ ܣܡܟܬ. ܐܢܐ ܠܐܟܐ ܒܝܬ. ܐܝܬܠܢ ܕܠܬ. ܐܠܦ ܗܘܐ ܠܢ ܐܘ ܡܬܠܬܐ. ܓܘ ܟܬܒܘܟܘܢ ܐܝܐ ܝܠܗ ܡܬܘܝܐ 2، ܥܒܕ ܠܗ ܒܨܪ. ܡܪܐ ܚܕܟܡܐ ܕܪܝܬܘܢ ܒܠܐ ܣܒܒ ܪܒܐ ܗܘܐ ܓܠܛܐ. ܕܐܟܝ ܕܟܬܒܢ ܠܘܟܘܢ ܠܐܟܐ ܡܕܪܣܝܬܘܢ ܠܗ. ܒܬ ܐܟܐ ܕܐܟܝ ܡܦܠܚܚ ܠܗ ܕܝܠܝܬܐ ܕܡܬܠܬܐ ܫܘܝܐ ܕܐܠܥܢ. ܗܝܒܠܢ ܐܘ ܩܕܡܝܐ ܕܐܠܦ. ܗܝܒܠܢ ܐܠܦ، ܡܪܐ ܐܫܟܚ ܡܫܘܚܬܐ ܕܣܡܟܬ. ܘܗܝܒܠܘܟ ܐܘ رسم ܒܣ. ܒܣ ܡܢ الرسم. ܡܘ ܡܚܙܘܠܢ ܐܘ ܡܬܠܬܐ ܕܐܟܝ ܝܠܗ؟ ܗܐ؟ ܐܝ ܡܘ ܝܠܗ ܡܥܢܝܐ ܕܝܗ ܬܠܬܢܝ ܐܠܥܐ ܝܠܗ ܫܘܝܐ؟ ܐܢ ܗܝ ܬܠܬܢܝ ܐܠܥܐ ܫܘܝܐ، ܐܚܢܝ ܡܢ ܕܝܠܝܬܐ ܕܡܬܠܬܐ ܫܘܝܐ ܕܐܠܥܐ ܡܘ ܐܝܬܠܢ ܡܢܕܝ ܩܕܡܝܐ؟ ܬܠܬܢܝ ܙܘܝܬ̈ܐ ܝܠܗ ܥܡܝܣܐ. ܚܙܘܢ ܠܐܟܐ ܐܦ ܚܕ ܕܘܟܬܐ ܠܐ ܝܠܗ ܡܕܟܘܪܐ ܠܘܟܘܢ ܓܘ ܡܬܠܬܐ ܝܠܗ ܟܠ ܡܫܘܚܬܐ، ܟܠ ܙܘܝܬܐ ܝܠܗ 60 ܓܘ ܡܬܠܬܐ ܫܘܝܐ ܕܐܠܥܐ. ܐܬܝ لازم ܝܕܥܬ. ܐܬܝ لازم ܝܕܥܬ. مادام ܐܢܐ ܬܠܬܢܝ ܝܠܗ ܥܡܝܣܐ، ܡܦܠܓܬ ܠܗ 180 ܩܐ ܬܠܬܐ، ܦܠܛܐ ܠܘܟ ܟܠ ܚܕ ܡܢܗ 60. ܐܝܬ ܛܠܒܐ ܡܢܢ ܣܡܟܬ. ܣܡܟܬ ܝܠܗ ܗܝܒܠܘܟܘܢ ܝܠܗ ܚܕ ܣܗܡܐ ܓܘ ܙܘܝܬܐ ܕܓܡܠ. ܒܬ ܡܦܠܛܬ ܠܗ. ܐܝ ܙܘܝܬܐ ܕܓܡܠ ܟܡܐ ܝܠܗ؟ ܝܠܗ 60. ܒܐܡܪܬ ܬܠܬܐ ܣܡܟܬ ܝܬܝܪ 15 ܫܘܐ 60. ܬܠܬܐ ܣܡܟܬ ܝܬܝܪ 15 ܝܠܗ 60. ܐܝ ܡܘ ܦܝܫܠܗ؟ ܦܝܫܠܗ ܬܩܠܬܐ. ܬܩܠܬܐ ܕܐܟܝ ܫܪܚ ܠܗ؟ ܒܫܒܩܬ ܒܣ ܠܚܕ ܣܘܦܐ، ܒܫܒܩܬ ܡܫܚܠܦܐ ܘܡܢܝܢܐ ܒܫܢܬ ܠܗ ܠܣܘܦܐ ܐܚܪܢܐ. ܡܦܠܚܬ ܗܦܟܐ ܕعمليات. ܐܝܬܠܝ ܝܬܝܪ 15، ܒܥܒܕܢ ܒܨܪ 15 ܡܢ ܕܗܘ ܣܘܦܐ، ܐܦ ܗܘ ܣܘܦܐ ܒܨܪ 15. ܐܝ ܦܝܫܐ 0، ܦܝܫܐ ܬܠܬܐ ܣܡܟܬ، ܐܝ ܦܝܫܐ 10، ܐܝ 5. 10 ܒܨܪ 5، 5 ܒܨܪ 1، 4. ܦܪܩܚ ܡܢ ܬܠܬܐ. ܡܘ ܝܠܗ ܨܘܪܬܐ ܬܠܬܐ ܒܥܘܦܦܐ؟ ܐܚܢܝ ܡܘ ܒܥܒܕܚ؟ ܦܠܝܚܘܬܐ. ܐܢܐ ܟܠܗ قوانين ܫܩܝܠܐ ܝܬܘܢ ܠܗ ܓܘ كورس ܩܕܡܝܐ، ܝܕܥܝܬܘܢ ܕܐܟܝ ܒܫܪܝܬܘܢ ܠܗ ܬܩܠܬܐ. ܐܝ ܦܝܫܐ 1 ܣܡܟܬ، 45 ܦܠܚ ܬܠܬܐ، 15. ܘܐܢ ܠܐ ܐܝܬ ܠܗ ܚܕ ܪܫܐ ܓܕܡܬ ܥܠ ܬܠܬܐ 1، 4 ܦܠܚ ܬܠܬܐ 1، 1 ܦܝܫܢܐ، 15 ܦܠܚ ܬܠܬܐ 5. ܘܝܡܨܬ ܥܒܕܬ ܦܠܚ ܝܪܚܬܐ. ܐܝ ܡܦܘܠܛ ܠܢ ܡܫܘܚܬܐ ܕܣܡܟܬ ܝܠܗ 15، ܒܣ ܝܠܗ ܛܠܒܐ ܡܢܢ ܣܡܟܬ. ܠܐ ܝܠܗ ܛܠܒܐ ܡܢܢ ܓܡܠ، ܣܒܒ ܓܡܠ ܝܕܥܚ ܟܡܐ ܝܠܗ، ܝܠܗ 60. ܠܐ ܝܠܗ ܛܠܒܐ ܒܝܬ، ܝܠܗ 60، ܐܚܢܝ ܒܓܢܢ لازم ܝܕܥܚ ܠܗ ܣܒܒ ܝܠܗ ܡܬܠܬܐ ܫܘܝܐ ܕܐܠܥܐ. ܐܬܪܝ ܗܝܒܠܘܟܘܢ ܐܘ رسم، ܡܪܐ ܡܦܠܛ ܕܠܬ. ܐܢ ܐܬܝ ܕܠܬ ܝܠܗ ܓܘ ܕܗܘ ܝܪܚܐ ܕܠܡܕ ܢܘܢ، ܝܠܗ ܓܘ ܝܪܚܐ ܕܢܘܢ ܡܝܡ. ܒܣ ܡܢ رسم ܡܘ ܡܚܙܘܠܢ ܠܐܟܐ؟ ܚܙܝܬ ܐܢܐ ܬܠܬܢܝ ܝܠܗ ܡܐܫܪܐ ܠܗ ܡܚ ܐܘܚܕܕܐ. ܐܝ ܡܥܢܝܐ ܕܝܗ ܐܢܐ ܬܠܬܢܝ ܕܐܟܝ ܝܠܗ؟ ܝܠܗ ܥܡܝܣܐ. ܬܠܬܢܝ ܝܠܗ ܥܡܝܣܐ، ܟܠ ܚܕ ܡܢܗ ܝܠܗ 60. ܐܢ ܕܝܠܗ ܬܠܬܐ ܙܘܝܬ̈ܐ ܥܡܝܣܐ، ܡܥܢܝܐ ܕܝܗ ܐܘ ܡܘ ܡܬܠܬܐ ܝܠܗ؟ ܝܠܗ ܡܬܠܬܐ ܫܘܝܐ ܕܐܠܥܐ. ܬܠܬܢܝ ܐܠܥܐ ܝܠܗ ܫܘܝܐ. ܐܟܐ ܡܥܢܝܐ ܕܝܗ ܠܡܕ ܢܘܢ ܫܘܐ ܢܘܢ ܡܝܡ. ܠܡܕ ܢܘܢ ܡܘ ܗܝܒܠܢ؟ ܬܪܝ ܕܠܬ ܝܬܝܪ ܚܕ. ܫܘܐ ܢܘܢ ܡܝܡ ܟܡܐ ܝܠܗ؟ ܐܪܒܥܐ ܕܠܬ ܒܨܪ ܬܡܢܝܐ. ܐܟܐ ܬܪܘܢܬܝ ܣܘܦܐ، ܐܝܬܠܢ ܡܫܚܠܦܐ ܘܐܝܬܠܢ ܡܢܝܢܐ. ܟܝܦܘܟ ܝܬ ܐܬܝ، ܒܫܢܬ ܠܗ ܡܫܚܠܦܐ ܠܝܡܝܢܐ، ܡܢܝܢܐ ܠܣܡܠܐ، ܝܢ بالعكس ܕܪܣܬܝ ܝܠܗ. ܐܚܢܝ ܝܠܝܦܚ ܐܡܪܚ ܡܫܢܚ ܠܗ ܠܝܡܝܢܐ، ܘܠܘ ܐܟܐ ܦܠܛ ܠܢ ܓܠܘܙܐ ܒܣ ܝܡܨܬ ܦܪܩܬ ܡܢܗ، ܘܝܐ ܠܘ ܦܬ ܡܬܚܡܢ ܚܕܟܡܐ ܒܥܒܕܐ ܝܠܗ ܒܚܕ ܐܘܪܚܐ ܕܠܐ ܢܦܠ ܓܘ مشكلة ܕܓܠܘܙܐ. ܒܨܪ ܐܪܒܥܐ ܕܠܬ، ܐܦ ܗܘ ܣܘܦܐ ܒܨܪ ܐܪܒܥܐ ܕܠܬ. ܡܬܒܬ ܠܗ ܡܢ ܕܠܬ، ܠܐ ܗܘܝܐ ܡܬܒܬ ܠܗ ܡܢ ܚܕ. ܐܝ ܦܝܫܐ 0. ܬܪܝ ܕܠܬ ܒܨܪ ܐܪܒܥܐ ܕܠܬ، ܓܠܘܙܐ ܬܪܝ ܕܠܬ ܝܬܝܪ ܚܕ. ܐܟܐ ܡܘ ܦܝܫܐ ܠܝ؟ ܓܠܘܙܐ ܬܡܢܝܐ. ܕܝܘܡ ܡܢ ܡܘ ܦܪܩܚ؟ ܐܝ ܡܫܚܠܦܐ ܩܡ ܬܒܬܚ ܠܗ، ܡܫܢܚ ܠܗ ܠܚܕ ܣܘܦܐ. ܕܝܘܡ ܡܘ ܒܥܒܕܚ؟ ܡܫܢܚ ܡܢܝܢܐ ܠܣܘܦܐ ܐܚܪܢܐ. ܒܨܪ ܚܕ، ܐܦ ܗܘ ܣܘܦܐ ܒܨܪ ܚܕ. ܐܝ ܒܨܠܝܐ، ܓܠܘܙܐ ܬܡܢܝܐ ܒܨܪ ܚܕ، ܐܢܐ ܬܪܘܢܬܝ ܓܠܘܙܐ ܝܠܗ، ܡܘ ܒܥܒܕܚ؟ ܒܥܒܕܚ ܠܗ ܝܬܝܪ. ܡܨܠܚ ܠܗ ܓܠܘܙܐ، ܒܥܒܕܚ ܝܬܝܪ. ܦܝܫܐ ܓܠܘܙܐ ܬܫܥܐ. ܦܠܚ ܓܠܘܙܐ ܬܪܝ، ܦܪܩܚ ܡܢ ܓܠܘܙܐ ܬܪܝ. ܐܝ ܦܝܫܐ ܚܕ ܕܠܬ. ܓܠܘܙܐ ܦܠܚ ܓܠܘܙܐ، ܣܝܘܡܐ. ܬܫܥܐ ܦܠܚ ܬܪܝ، ܐܪܒܥܐ ܘܦܠܓܐ. ܘܐܢ ܠܐ ܝܬ ܡܦܠܛܬ ܠܐܟܐ ܪܫܐ ܒܥܘܬ ܠܗ ܦܠܚ. ܬܫܥܐ ܦܠܚ ܬܪܝ، ܐܪܒܥܐ، ܐܪܒܥܐ ܒܬܪܝ، ܬܡܢܝܐ. ܚܕ ܡܬܬ ܣܝܦܪ ܦܪܘܫܐ 10 ܦܠܚ ܬܪܝ، ܚܡܫܐ ܒܬܪܝ، 10. ܕܠܬ ܝܠܗ 4.5، ܝܥܢܝ ܐܪܒܥܐ ܘܦܠܓܐ. ܓܘ ܟܬܒܐ ܝܠܗ ܡܫܢܝܢ ܠܘܟܘܢ ܐܝܐ، ܠܝܬ ܐܝ مشكلة ܕܓܠܘܙܐ، ܒܣ ܐܢܐ ܒܥܝܢ ܡܬܘܢܐ ܠܘܟܘܢ ܐܝ ܓܠܘܙܐ ܐܝܟ ܕܚܢܫ ܬܚܪܝܬܘܢ ܠܗ ܐܢܐ ܕܝܠܝܬܐ ܕܟܘܢܫܐ ܘܦܠܝܚܘܬܐ ܕܣܝܘܡܐ ܘܓܠܘܙܐ. ܐܝܬܠܢ ܕܘܪܫܐ ܕܐܪܒܥܐ. ܕܘܪܫܐ، ܦܐܬܐ ܕ187، ܠܐ؟ ܕܐܪܒܥܐ. ܗܝܒܠܢ ܐܗܐ ܡܬܠܬܐ. ܐܦ ܐܟܐ ܡܪܐ ܐܫܟܚ ܟܠ ܡܫܘܚܬܐ. ܕܐܪܒܥܐ ܐܝܬܠܢ ܗܝܒܠܢ ܡܪܐ ܡܦܠܛ ܠܢ ܨܕܐ. ܨܕܐ ܝܠܗ ܗܝܒܠܘܟܘܢ ܐܝ ܙܘܝܬܐ. زين، ܡܢ رسم ܡܠ ܡܒܝܘܢܐ ܠܢ. ܡܬܠܬܐ ܝܠܗ ܫܘܝܐ ܕܐܠܥܐ. ܐܢ ܕܝܠܗ ܫܘܝܐ ܕܐܠܥܐ ܡܥܢܝܐ ܕܝܗ ܙܘܝܬܐ ܕܐܟܝ ܝܠܗ؟ ܟܠܗ ܫܘܝܐ. ܟܠܗ ܐܢ ܕܝܠܗ ܫܘܝܐ ܓܘ ܡܬܠܬܐ ܫܘܝܐ ܕܐܠܥܐ، ܟܠ ܙܘܝܬܐ ܟܡܐ ܝܠܗ؟ ܝܠܗ 60. ܒܐܡܪܚ 12 ܨܕܐ ܫܘܐ 60. ܚܕ ܪܫܐ ܡܦܠܛܚ ܠܐܟܐ، ܦܪܩܚ ܡܢ 12، ܦܠܚ 12، ܐܦ ܣܘܦܐ ܦܠܚ 12. 60 ܦܠܚ 12، 5. ܐܝ ܡܫܘܚܬܐ ܨܕܐ. ܕܬܫܥܐ. ܦܚܠܬܐ ܗܘܐ ܝܗܘܐ 8، ܐܕܝܐ ܒܫܩܠܚ ܕܬܫܥܐ. ܐܦ ܐܟܐ ܗܝܒܠܢ ܡܬܠܬܐ، ܙܘܝܬܐ ܕܝܗ ܥܡܝܨܐ ܝܠܗ. ܐܢ ܕܝܠܗ ܙܘܝܬܐ ܥܡܝܨܐ ܡܥܢܝܐ ܕܝܗ ܐܠܥܐ ܕܐܟܝ ܝܠܗ؟ ܝܠܗ ܫܘܝܐ. ܐܝ ܝܠܗ 23. ܐܦ ܐܟܐ ܡܐ ܛܠܒܐ ܡܢܢ؟ ܝܠܗ ܛܠܒܐ ܡܢܢ ܝܘܪܟܐ ܕܒܝܬ ܓܡܠ. ܗܝ ܒܝܬ ܓܡܠ. ܐܢܐ ܐܢ ܕܝܠܗ ܫܘܝܐ، ܡܥܢܝܐ ܕܝܗ ܐܢܐ ܬܪܝ ܝܠܗ ܫܘܝܐ ܚܕܟܡܐ، ܠܝܬ ܦܝܫܐ ܥܕܢܐ ܡܠܝܙܚ. ܐܫܬܐ ܨܕܐ ܝܬܪ ܬܪܝ، ܥܒܕܚ ܒܨܪ ܬܪܝ، ܒܨܪ ܬܪܝ. ܐܝ ܒܐܙܠܐ، ܓܠܘܙܐ ܨܕܐ، 23 ܒܨܪ ܬܪܝ ܦܝܫܐ ܝܬܪ 21 ܫܘܐ ܐܫܬܐ ܨܕܐ. ܥܒܕܚ ܝܬܪ ܨܕܐ، ܫܒܥܐ ܨܕܐ ܫܘܐ 21. ܒܣ ܐܟܐ ܕܘܟܬܐ ܡܫܘܢܝܐ ܠܝ، ܐܘ ܝܡܝܢܐ ܐܘ ܣܡܠܐ. ܦܠܚ ܫܒܥܐ، ܦܠܚ ܫܒܥܐ. ܨܕܐ ܫܘܐ ܬܠܬܐ. ܐܝ ܨܕܐ. ܐܟܐ ܡܐ ܛܠܒܐ ܡܢܢ؟ ܝܠܗ ܛܠܒܐ ܡܢܢ ܒܝܬ ܓܡܠ. ܝܠܗ ܛܠܒܐ ܡܫܘܚܬܐ ܕܒܝܬ ܓܡܠ. ܒܝܬ ܓܡܠ ܟܡܐ ܝܠܗ؟ ܝܠܗ ܐܫܬܐ ܨܕܐ ܝܬܪ ܬܪܝ. ܒܚܠܦܚ ܠܗ ܨܕܐ ܒܡܢܝܢܐ ܕܦܠܛ ܠܗ، ܐܫܬܐ ܒܬܠܬܐ ܝܬܪ ܬܪܝ، 18 ܝܬܪ ܬܪܝ. ܐܝ ܝܘܪܟܐ ܕܨܕܐ. ܗܠ ܐܟܐ ܦܪܩܐ ܝܠܗ ܕܪܣܢ، ܗܘܝܬܘܢ ܒܣܝܡ̈ܐ.